English Story Channel ကိုချစ်ခင်အားပေးနေတဲ့ပရိသတ်ကြီးများအားလုံးပဲမင်္ဂလာပါ။ Channel လေးကနေပြန်လည်ကြိုဆိုလိုက်ပါရစေ။ဒီကနေ့တင်ဆက်ပေးမယ့်ဇာတ်လမ်းလေးကတော့စာရေးဆရာဧကမင်းရေးသားတဲ့ကြောက်တလုံးတိုက်ဆိုတဲ့ဇာတ်လမ်းလေးပဲဖြစ်ပါရစေ။ဒီဇာတ်လမ်းလေးကိုမတင်ဆက်ပေးခင်မှာတော့ကျွန်တော်တို့ရဲ့ Channel လေးကို Like and Subscribe လုပ်သွားပေးပါဦးနော်။ဗီဒီယိုတစ်တိုင်းတရားဥဒ္ဒကတော့ဘေးနားလူဒီရေးလို့နေပေးထားပါအောင်ဗျာ။ဒါဆိုရင်တော့စလိုက်ကြအောင်နော်။ကျွန်တော်ကတော့တင်ဆက်သူဇင်မင်းပဲဖြစ်ပါရစေ။ပေကုံးရလဲမှာရှိတဲ့အင်ချန်ဝင်းကြီးအတွင်းမှာလူများရှုပ်ရှက်ခတ်များဝင်ထွက်သွားလာနေကြတယ်။အင်ရှင်ရဲ့သမီးမှာစိတ်နှောက်ပြီးတော့အင်ရှင်သူများကိုပြဿနာမျိုးစုံရှာနေသဖြင့်ကောက်ကငင်ကဖြစ်လာသောသမီးရဲ့ယောဂကုသနိုင်ရေးအတွက်စဉ်းစားရစိတ်ဆင်းရဲနေကြတယ်။တညာလုံးတမနဲ့လုံးယောဂဆိုးဝါးနေသဖြင့်အနာအုံမြည်သူမှမကတ်နိုင်ကြ။အော်ဟစ်ဆဲဆိုလိုက်၊တချင်းဆိုလိုက်၊ငိုလိုက်ရီလိုက်ဖြစ်နေတယ်။အစာကျွေးလည်းမရအစားအစာထည့်သောခွက်နဲ့ကောက်ပေါက်တဲ့အိမ်ကန်းထဲမှအပြင်းနဲ့မထွက်တော့ထိုကဲ့သို့ယောဂဖောက်နေ၍အဲ့ဒီယောဂမျိုးကိုကုသနိုင်မဲ့ဆရာဆုံးဆန်းနေတတိယအစနာမယားနေကင်းတထိုင်ကန်းရောက်တော့တိုက်ဆိုင်သွားပဲရွာထဲကိုအောင်လန်းဆရာလူလူပြောကဆရာလူလူရောက်လာကြောင်းတတိယရောက်လာတယ်တတိယကြကြချင်းသမီးဖြစ်သူကိုကုသပြီးရန်အတွက်တွားရောက်ပဲဆောင်လေဆရာနဲ့တပည့်နှစ်ယောက်တို့ပြောကကုသရအတွက်အင်ကြီးကိုလိုက်လာတဲ့အခါမှာစိတ်ဝင်စားကြတဲ့ရွာသားတို့ကလည်းနောက်ကလိုက်လာခဲ့ကြတယ်။ပေးလာတဲ့ဆရာကလည်းအိမ်ဝန်းခန်းမှာအခန်းသားထိုင်လိုက်တယ်။အိမ်နောက်အိမ်ခန်းအတွင်းမှာတရုံရုံပြုမှုလျက်အော်လိုက်ငိုလိုက်ရီလိုက်လုံးနေတဲ့ယောဂတဲ့မိန်းကလေးရဲ့အတန်းကိုအတိုင်းသားကြားနေရတယ်။ကဲမိခင်နဲ့အတူမိန်းကလေးတယောက်လောက်အခန်းတွင်းကမိန်းကလေးကိုအပြင်ခေါ်ခဲ့ပါ။မိခင်နဲ့အတူမျိုးသမီးတယောက်အခန်းတွင်းကိုဝင်သွားတယ်။သွားမလိုက်ဘူး။နင်တို့ကဘာမို့လို့ငါ့ကိုလာခေါ်တာလဲထွက်သွားခုအားလုံးထွက်သွားလာပါသမီးရဲ့ဆရာခေါ်နေတယ်ဘာသမီးရဲ့လဲအခုအခန်းထဲရထွက်ဘလုံးမချောမော့ပြီးခေါ်ရေးမရဒါကြောင့်လက်လျှော့ပြီးတော့အခန်းပြင်ကိုပြန်ထွက်လာခဲ့တယ်ထားလိုက်ဘသူမှမခေါ်နေတော့ကြုတ်ခေါ်ထုံးမယ်အိမ်ဦးခန်းမှာအခန်းသားထိုင်နေတဲ့ဆရာကအမိန့်တန်ပါမာနဲ့ပြောလိုက်ရမိခင်ဖြစ်သူလဲအခန်းထဲကသမီးကိုထားခဲ့ကဆရာကြီးဆိုသူရဲ့တပည့်များပေးမှလာရေးထိုင်နေလိုက်တယ်။မိခင်နဲ့ဖခင်တို့လည်းသမီးရဲ့အချင်းတွေစိုးနေသည့်အတွက်စိတ်မကောင်းကြ။စိတ်မချမ်းသာစွာနဲ့ဆရာကိုအာကိုတကြီးကြီးနေမိရင်။အဲ့ဒီကဆရာကြီးဆိုသူကအမိန့်တန်ပါပါနဲ့တမားကုန်ပြလိုက်တော့တယ်။ကဲကောင်းကောင်းခေါ်လို့မလိုက်တဲ့မိန်းကလေးကိုဆံရပိုင်ရတို့ကကြက်မှတ်ပြီးတော့ဒူနာအောင်ငါရှိကိုခေါ်လာခဲ့ကြတယ်။အဲ့လိုအမိန့်တန်ပါပါအော်ရေးပြောလိုက်တော့စကားဆန်ဆုံးမှအခန်းတွင်းမှမိန်းကလေးကရိုသေကျွန်းနှွန်းစွာနဲ့ဆရာရှိကိုထွက်လာပြီးတော့ထိုင်လိုက်လေတယ်။မိခင်ဖြစ်သူချောမောက်သွားခေါ်ရအကြောက်ကညှိုးပြီးတော့အော်ဟင်းမောင်းထုတ်ခဲ့တဲ့မိန်းကလေးမှစောစောကသူဘာမှမလုပ်ခဲ့သည့်အလားအေးဆေးစွာထွက်လာတာကိုမြင်ပြီးတော့လာကြည့်ကြတဲ့ရွာသားတို့ကဆရာကြီးကိုအထင်ကြီးသွားကြတယ်။တော်တော်ဆွမ်းတဲ့ဆရာပဲ။အနေဆွဲခေါ်တာတော့မလိုက်တဲ့မိန်းကလေးကိုအမိတ်တစ်ချက်ပေးလိုက်တာနဲ့ထွက်လာအောင်လုပ်နိုင်တယ်။အဲ့နောက်ဆရာကြီးကရောက်လာကြတဲ့ရွာသားတို့ဘက်လည်း၍လူကိုပြူစားနှောက်ရှက်ပုံကအမျိုးမျိုးရှိတယ်ကွဘလူတပတ်တို့အတိုက်ခိုက်လို့ခြင်းကိုတောသူပြူစားတယ်လို့ခေါ်တယ်တစိပိတ်တာတို့ဖုံးလို့ခေါ်ပြီးတော့တရဲကိုအစိမ်းဝါလို့သတ်မှတ်ကြတယ်တောသူပြူစားရင်မိုင်းထိုင်ထိုင်တူတူဝင်ဝင်နဲ့မျက်တောင်မခတ်ဘဲနဲ့နေတတ်ကြတယ်ဖုံးအစိမ်းတရဲတို့ဝင်ကပ်ခဲ့ရင်ဇက်လေးချင်းခေါင်းဆိုင်ဆက်ချနေပြီးတော့စံလေးသလိုဖြစ်နေတတ်တယ်။ဆုံးပြစားရင်တော့ဥကောင်းပငိမ့်မတန်းနဲ့ရီမောနေတတ်တယ်။နှက်လုတ်ထိုင်းရင်တော့မျက်စိကြီးပုံကရင်းရင်နေ။တကုံလုံးတစက်စက်တုံနေတတ်တယ်။ကဲ၊လာကြီးရဲ့ရွာသားတွေရောငါတပည့်တွေရောဒီမိန်းကလေးကိုဘယ်လိုမြင်ကြလဲ။လာကြီးကြားတဲ့ရွာသားတို့ကဘာမှမပြော။ဆရာနဲ့ပါလာတဲ့တပည့်တယောက်ကမှန်ပါ။မိန်းကလေးကအရွယ်နဲ့မလန့်အောင်မျက်စိအကြီးကရဲတင်းနေ။ကိုကနာကလည်းတစက်စက်တုံနေပါလေဆရာကြီး။ဒါကြောင့်နတ်ဆွဲနတ်ကင်တာဖြစ်နိုင်ပါလေဆရာကြီး။နတ်ကင်ထားတဲ့ဆိုရင်လည်းဘလို့နတ်မျိုးလို့ငါတပည့်တွေထင်လဲ။ပညာရှင်တရားယောက်ကနတ်စင်ကနတ်နဲ့တိုက်ထားတယ်လို့တပည့်ထင်ပါလေဆရာကြီး။အေးငါတပည့်တွေတွေ့သောတင်ပြယူစားချက်ကဓာတိကိုမှန်သားခွဲ့။နတ်နဲ့တိုက်ထားတာဆိုပါလား။ဘလို့လူမျိုးကဘာနဲ့ပဲတိုက်ထားတိုက်ထား။ဆရာနဲ့တွေ့မှတော့ပျောက်ပြီလို့သာမှတ်လိုက်တော့အားကိုးပါလေဆရာကြီးရေဆရာကြီးဆိုသူကစေကုသရမလို့သေးပဲရွာသူရွာသားတွေအထင်ကြီးလာစေရန်
tamakon pya ni yin ai naw do online sia yi ga luna mengle ye mi ba mya ba wo le lai pi yo belo le luna mengle ko sei ku da bo chou lat ko at de mho la sia ye a ku ba de tami le ko da pya aw ku da bi ba sei ku da ga thai thai tan tan pu so ba me kaung mi mengle sia sei si yin sia shi de a khan ne ma khana twa pya ni san a khan ne ma nyin nyin le ni ma on ne ma ngu ne ta chin le ma so ne twa a khu tha pi yo twa lo mengle ne yong ga de ti ya ma hou daw di de pwe sia khan ne dai yu de chu nun soa tha twa de di sia da ku yin no chin de pyaung lai me tait do da be chi yu tan mya thwa la de lo a ma lo a ma ya nyin yu byo so tan mya wo le ကြားရတယ်ငါတို့ကမိန်းကလေးကိုပြူစားရတဲ့နဲ့နဲ့ဒီစရာဘလို့ပညာပြိုင်ပါလဲဆရာကဘလို့နိုင်နေကူသားပါလဲကြည့်ကျင်လို့လာတာဆေးမကုတ်သေးပဲအခန်းထဲကိုပြန်ဝင်ခိုင်းလိုက်တယ်အခန်းထဲမှာများဆရာကြီးဝင်သွားပြီးတော့ဆေးကုတ်မလို့လားဟာမင်းစကားကြီးကလည်းဆရာကြီးပြောတယ်မဟုတ်လားဆေးစီရင်စရာရှိသေးတယ်လို့ဆိုတယ်မဟုတ်လားဆေးစီရင်ပြီးရင်ကုမှာပေါ့ငါတော့စိတ်ဝင်စားတယ်မပြန်မဲနဲ့စောက်ကြည့်သွားရမယ်အဲ့ဒီအချိန်မှာကြောက်တလုံးတိုင်းမှာရှိတဲ့တောင်ကျောင်းကိုခီးထွက်လာတဲ့အထက်လမ်းဆရာကြီးနဲ့တပည့်တို့ကပေကုန်းရွာထဲကိုမှုဝင်ပဲပတ်ရီလာခဲ့ကြတယ်ရွာဝင်လမ်းဘေးမှာရွာဦးနတ်စင်ကြီးကညောင်ပင်ကြီးအောက်မှာအခန်းသားရှိနေတယ်နတ်စင်စုံအောက်မှာဆရာကြီးကတစုံတစ်ခုကိုအာယုံပြုတ်မိသွားသည်လားခဏမြရက်လိုက်တယ်မောင်ကြီးဟုတ်ကဲ့အမေရှိပါဆရာကြီးနတ်စင်ရှင်အယောင်မှာမကောင်းတဲ့အငွေးသက်တွေရတယ်။နတ်စင်သားသွားစမ်းဆရာကြီးခိုင်းတဲ့အတိုင်းမောင်ရင်နဲ့နတ်စင်နီးတို့သွားလိုက်တယ်။မောင်ရင်နတ်စင်အောင်ကိုမြင်တာတလောက်ငုတ်ကြည့်စမ်းမင်းကောင်းကိုနတ်စင်အောင်ကိုမရောက်စေနဲ့ဆရာကြီးထားတာမျိုးကြီးတွေ့လားတွေ့တယ်ဆရာကြီးအင်းလို့လို့စားလို့လို့မထင်မရှားရေးထားတာတွေ့ပါတယ်ဆရာကြီးကဲတွေ့ရဆိုရင်ဒီကိုအမြင်လားကွယ်ကျန်ဤဒီအရေးအောက်မှာစောင့်နေမယ်မောင်ဤရော်လေးဝင်တေယုံနဲ့ကင်မွန်ကြီးရှာခဲ့ဈေးဆိုင်မှာမရမအိမ်တွေမှာအကူညီတောင်းနတ်နာကြီးပါရအောင်ယူခဲ့ရေတန်းတန်းတဘုံလောက်ပါရွာသားတယောက်ကိုအကူညီတောင်းပြီးတော့ခေါ်လာခဲ့ညံတိုင်းသမျှမြင်မြန်လေးလုပ်ခဲ့ဆရာတို့နောက်ကြရင်လူယုံမှတစုလှည့်စားတာလူတွေနဲ့တွေခံရတော့မယ်ဒီကိစ္စကိုမြင်မြန်ဖြေရှင်းနိုင်မှာဟုတ်ကဲ့ကျွန်တော်ရွာထဲပြန်သွားပြီးတော့ရှာယူခဲ့ပါမယ်နိုင်ဝန်ဒီဘာခန့်ကြတော့မောင်ရင်နဲ့ရွာသားတယောက်ပြန်လာကြတယ်ဆရာကြီးခိုင်းတဲ့အတိုင်းနတ်စင်ရှင်းမှာအမိတ်ပြန်လိုက်တယ်အဲ့နောက်နတ်သားကြီးနဲ့ဆံမျိုးကိုပြောင်းစင်တော့အောင်ဆေးကြောလိုက်တယ်တယောက်ကင်မိုးကြီးနဲ့နတ်စင်ကိုပတ်ဖြတ်လိုက်ပြီးနောက်ဆရာကြီးကအောင်မြင်သောအတန်နဲ့ gain ငါဆရာအမိတ်တင်းရွာနောက်ဆက်ချုံနောက်ထားတဲ့အနောက်ဖွဲမျိုးကိုဖြည့်ပြီးပြီဖြစ်သည့်အတွက်တင်းကချုံနောက်ခဲ့တော့အောင်လန်းဆရာလူယုံမကိုတင်းကိုယ်တိုင်နှိမ်နေရမယ်ငါဆရာအမိတ်အဲ့ဒီအချိန်မှာပဲအင်ကြီးပေါ်မှာဆရာကြီးဆိုသူကစေဝါမြဆင်ရင်ပြီးပြီဆိုကမိန်းကလေးကိုအခန်းမြေကိုထွက်လာရန်အမိတ်ပေးလိုက်တယ်ဟဲ့ဆရာဆုပ်နင်ကမြန်ရရဆဆငါ့ကိုဟိန်လာဟောက်လာလို့လို့အခုမင်းတို့ဆရာတပည့်ငါ့အကြောင်းသိစေရမယ်အခန်းအတွင်းမှာခုံထွက်လာသူမှာရိုသေကျွန်းနှုံးသောမိန်းကလေးအသင်မဟုတ်တော့ပဲလူသက်တော့မဲ့မိမကျက်တယောက်နဲ့မာကျော်ခန့်တဲ့တဲ့အတွင်းကိုတွေးလိုက်ရတယ်ငါဆရာကိုမလေးမစားနင်းကိုငါ့အကြောင်းပြရသေးတာပေါ့မင်းမပြခင်ငါပြမယ်ဟေ့အဲ့ဒီမိန်းကလေးကမိဖို့ခန်းကိုပြင်ဝင်ပြီးတော့ချက်ချင်းအပြင်ကိုခုံထွက်လာတယ်မိန်းကလေးရဲ့လက်ထဲမှာထိဟုတ်ဓာကြီးပါလာတယ်အဲ့ဒီဓာကြီးကိုဝင်းကရှောင်းနိုင်ရှောင်းဟေ့အောင်လန်းဆရာနဲ့တပည့်နှစ်ယောက်တို့လည်းအိမ်ပေါ်မှာအသက်လူပြီးတော့စေးမြေးရလေတော့တယ်လူနာမိန်းကလေးကဓာကြီးကိုဝင်ပြီးတော့နောက်ကနေအတင်းလိုက်လေတယ်ဆရာတပည့်တစုလည်းရွာပြင်တို့အာကုန်တုတ်ပြေးလာသလိုဓာတ်ကင်သားတဲ့မိန်းကလေးကနောက်ကပြေးလိုက်နေသည်ကိုလက်မြင်လိုက်သဖြင့်အထက်လမ်းဆရာကြီးနဲ့မောင်ကြီးတို့လည်းညောင်ပင်ကြီးကိုကွယ်ပြီးတော့ပုန်းနေလိုက်တယ်။ဆရာတစ်ဖက်သုံးယောက်နတ်စင်နဲ့ဝေးအောင်ရွာပြင်တို့ရောက်အောင်ပြေးထွက်သွားတော့တယ်။ဓာတ်ကင်မိန်းကလေးကနတ်စင်ရှင်ရောက်တာနဲ့ခွေကနေလဲကျသွားတယ်။တိပိတ်ကွယ်မှာရက်နေတဲ့ဆရာကြီးကအပြင်တော့ထွက်လာတယ်။မောင်ကြီးနတ်သားကြီးနဲ့ဖြန်းလိုက်လဲနေတဲ့မိန်းကလေးအသိဝင်လာပြီးတော့ထားတိုင်လိုက်တယ်။ဟင်?ကျမကျမမိန်းကလေးဘာမှမဖြစ်တော့ပါဘူး။
没了，闹下别个的，奥南西亚人来比吧。哎，今原来的都是穷的，没了也没给发给，所以没有大见面要哪家人？都罗阿龙，现在应该特别忙一路，几比哦？啊，对的家人。咦，他妈的，现在应该特别的要。可是呢，特别的要来没明白了，都罗别要多嘞。毛应该阿龙有新面来的，那些嘛奥南尼的打开他比哦。那就是他这种人家给的讲，全他都提到家人。奥兰尼呢，有年的事业表一表差，很难表达那票。这是我手段都比哦，第二次奥马，我开心的都依他，爱他奥兰尼呗。有年路路，那年爱米多比哦，都罗开心的来来路比你啊啦。现在一个不露地啊嘞，现在一个就那路起出来了，那是谁要？现在一个奥兰尼他哦。还有标记比低咯，都罗声音我撇撇来的，第二声音我撇撇来的钱嘛，明里嘛稳不干你的月账那里，那块都多来多，那个打算为了来多大不？哥哥，明里嘞你讲哪位？那我苦了老早嘞，我他妈西安苗里那么重要，这里查位你家不贵，接受点哪话的西安？今朝那月嘛，我得到把握啦，今朝那接受标记了吧？接触电话的贵，现在又多阿没机会了，原来没弄吧？一边去地方要人咯，问这把没？一边家人咯，钱压压没压压？这弄弄就好问这把下伊。第二等的，第二等的，哪有比嘛？变把下伊。哥哥，阿龙变家咯，克里马里乌嘞，俺好些，不都嘛？俺也不比那弄吧？哥哥，阿龙变家咯，克里马里乌嘞。不都嘛，俺老些俺爹没背那个包，谁家那家大变家咯？现在一路来气死着没？俺一路表走呗，现在一路要当家务交看员，出来给家人。俺家务难老些的，呼吸啊，总得都得背么好啦？好的，现在，啥都没很高头，再别提来一路看啥来呀嘞？现在这边东阳路个，当我个木不满的员，穷背面搞个有个。啊，亲你我给看你嘞，给，这边路，我要把这股票抓背没，谁别这样留保？现在路地两户拿给嘞，屋里这个，叫德龙带我跑买给啥？啊，估计比我们好啦。好嘞，李阿姨，但呢，叫德龙带我武装跑买，现在也是呢，白马送家嘛嘞。第二呢，等你可以老大嘞，那谁也得给我买送不？就你买他嘞。叫德龙带你那生意的工啊，带我为无数咯。现在个生意就你老大来没？那个来了的婆姨呢，都得陪路，一切表，人面人笑价。奥兰西亚个等阿些种，特别鸟个等东些种，多难难难懂。阿天兰西亚个，阿在困难时看视频无，等你起手耶，阿都阿两个大比里面。哎，大家，现在特别重要嘞，第二可以我们南门的小客家呀。人家眼来一看，那生意的工要哪个家人？那生意的工手里带，当爸妈家来的意的工啊，当来嘛教导的苦看的是别，但爱家什么的多呗，被那些看惯了嘛，澳洲家人来请教，那生意的工都靠住教，地来家人，现在都别动摇了嘞，前天楼上的鸟要给人，现在今天下午，现在对来家人，好，要哪家比呗，哪家？是啊，阿龙身边啦，可见的哟，阿龙身边的啦呗。西门噶不露嘞，大爷西门啦，这那是人别贵，大妈家也不露嘞个耶，不露妈耶，去远的耶，差去远的也是耶。边西我不露妈少比哦，边西我家少的。阿龙奥面部，不露妈那家伙臭男人，家那去远的我天天想露肉。阿龙就当问他，看明路西亚的贝里个，就也跑呗。走路进那个，胸也的那么厚。带一堆嘛西的，皮啥西龙样也多呗。看明路也的么行为公平没？高米哩，别那大跑马来西亚伊。明天木林那里去啥车没？明天别人的班数，叫住龙带西的你要要没？多皮，哎，人家都要带裤内太阳，你要穿个皮露皮哦。三一到一见面的家老人，呼，当个把上啊，江西的龙来提出来呀，对了。
โอเคด้วยว่าเสียอีไอ้นี่ก็พาสาวก็เจ้าจีออกมาได้ชีเหตุกันท่าทางยังได้น่ายอมในบีบีตัวเสียจะไปเรียวแต่เอี้ยเนี่ยนี่นายทำงานนี่เอาลากันจ่ายเองเก๋เสียจ้าโรที่กันในสาบีโอเสียอีเสียงลูกดอมเองอุ้งสาวตัวเสียอีก้าเสียเปล่าได้ไหมทุนนายเองปีนี้ทุนมีแต่เปล่าในโง่เอ็นจะมีบ่ดีวีใส่ทุนนายเองไปกูสิจ้าไรบี ก็เราตัวเสียอีก้าแล้วด้วยมาเสียเอวกันมาวีการามาอยู่เพื่ออะไรบีโอเสียแล้วนั่นตัวเปล่าอะไรเองแต่ว่าผมยิ่งอะไรแต่ยินได้ดูที่เป็นยี่จ้าลาบีโอแต่เอาเชื่อมาพงยาพวกเนี่ยท่าลาเองที่เป็นยี่ก้าอันนี้น่าจะเป็นยาเย่เราได้ที่เสมาเปียดได้แค่เลี้ยเป็นสิเดียเชิงก้าเลี้ยมันไม่ดูแต่ลาบีโอใส่ช่องเสียจะก้าวลาเองแต่เอากระเป๋ามาเสียยิ่งมองยาลุ้นจะจ้าตัวเนี่ยมา ว่าเราแต่ยินได้ดูมีคนลงมาอุดรลาเราอาลงตัวจ้าเลยเก๋แต่ยังเป็นสิ่งอุดช่วยเลยสาวเจ้าปลุกมาเจ้าอยู่ปอลาบีเจ้าอยู่ปะโว่ชิมังกุ้งพี่พี่อยู่ตัวส่วนไหนตัวอันนี้ตัวแต่เป็นเนี่ยเนี่ยเดียวกันเสียอีพีท่าเลยชิมังกุ้งอุดส่วนยังอันนี้ตัวกัดตัวเองเอ็นนี่เชงแต่พอยังสิ่งนี้เนี่ยเอาเรื่องเสียมีอันนี้ตัวถ้าเรื่องเสียอีเนี่ยจะเป็นมองอีรูยาวละจ้าเอง มาอีเอาเรื่องเสียไปดูแต่กูช่วยหนีไปเสียอีเว้ยมึงกูยิ้วละที่เสียไปเล่าส่วนไหนส่วนเศร้าใจเอาไหมแต่ก็เลยเบื่อที่ต้องทำอีกอย่างเจ้าคุกกำเลยสุดเราเศร้าใจเดียวบ่ตัวก็ตาหนีงอเสียอีตัวตาไม่ชินเลยส่วนเสียอีที่ไหนไม่หนีบ่าวขนาดนี้ตีกันเก๋เชนิวเศร้าใจบ่าวมาอีตัวนี้เธอเรื่องเสียไหนจะไปมาอีรู้กัน เอาเรื่องเสียเนี่ยมีมือมาเชนิวเก่งแค่เศร้าจีนี่จ้าเองแต่แค่นั้นส่วนใหญ่ละเองนั่นน่ะพอดีเออดันให้ตั้งยังก้าเจ้ามาพูดอะไรปวดท้องอะไรออกมาก้าให้กอดลูกยังมาเจ้าอยู่นามกันเองฮิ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 ฮ
没叫呢，说来面面。俺们这样一单叫，这边呢阿在多个，叫鲁马有个，起码会说来点。哎，不鲁马叫有个聪明比一个，叫有个聪明的呢，刚让老杜下个，突然人家个，古话都别得来点。这种种的讲讲，你一段落单你来读，都让的胡龙马嘞，只有在这片里来里找人。第六的人认得你呀嘛？变来越的黑呢，啊，什么变大概变来人？大概来到里边来读，红到单机呢，没什么脑麻病。叫的龙奥个巴基来嘛，叫估计的龙也得看啊。小弟也宝宝也来给找人。哎个，考上别到奥南下一个，干，谁这个这么吵架呢？拿到面以后就去看没？奥南下一个，看妈妈表来在自家叫。家里面的要嘞，哎，这样他妈的，本文就该看人，听人的不压人。马家咪，兰高姐对吧嘛？阿咱奶奶阿咱奥吉面的读，但微微奥米拉嘞，不同奥吉面有对来压人。我的讲呢，起码都不同奥吉面撇的，这些都没人呗，阿咱表面嘛对家拉人。刚上家个，马后马开羽毛来的，哈哈哈哈哈。地老呢，拉超你咋嘛的瓜？没弄搞就过来，拉带咋嘛？表你家的，给哪里有黑？米地伢呢，别包来地么地？我越米皮哦，米工龙你他那边闹，不同搞伢表给多少人？看那家地毛子伢干啥的？不留起那个有的也包那边哦，那个他妈，把我空家来多人？红枣等于包他那边哦，当个白衣的窟窿。这个呢，撇大了个人。哎，亲，刚上西安那里，第一年新那边哦，家那边的要呢，奥兰西安路个，所以你家人。西阿姨，哪件西办啦？没所以呢，西边我们穿家呢。加油，苏大勇。哎，那个，大爷对面是有少女啊，少女姑娘奶奶路，但我不奶奶，但那个奶奶不留意的讲哦，特别要奶奶要玫瑰。不留意我叫啊呢，加油机我千万会收到没？
Tuh kok sunai, alam bibi. Tuh kak tuan siu saudara, adik kak cakap. Tengah kak beluji kum jenane. Jauh lebi cahaya kuk cimang kum sumi lukaro. Bibi yobo kue. Tane, beluma cahaya kak yeji zong zuh siayi. Eta kak bian si tua, akang cok be. Aku tuh ngaru, cimang kum nak cokta bibi mahu lah. Tak cok, beluma kuk cok siam lulu. Kau kak orang siya kak, aswan ta laring. Asal belum lekang o, tu yang si yang sebelum ni aku kan dah kah ni ya. Asal belum lekang, show ni dia si ni ring. Eh je, ayah alam o, akhirnya sahaja ni dia terlantar si aja. Okay, tapi mau ye, tu lo belum lekang o le naik ni bi. Aku dah isu ye, tak kah show ni bi. Tu lo tak tahu wen tua jalan o me. Ho ho, tu lo tak tahu wen lo, si bi o tua jalan bi. Mau ye kah, yang kau jalan bi o, belum mau show nang nang le, cuma aku o tak pulai. Tikau ni tak tahu ni apa pun, tapi mana ni, naya aku tak tahu mio, siapa tak kah me? Tama orang siapa beri, naya ni kah dulu, cahaya aku cuma aku mesti naik mana, siapa me? Siapa ini pion ni si mabe, tapi siapa tu dulu le, tapi si tu jauh jauh bi, ini bawa lagi ni depan ni, wong dong, jauh lah ni tadi pihok labi yo, mikul lumia le utah dua ring, tapi si mah jauh pihok kah ini, pun dua ring. Tuhan awak, jangan lupa tuan ini tu. Nalai ika, Asia lebih susu tu. Wong ni kongla yang si dua ring. Mau ini ye sunga, belum ada cahaya kau suri dia cuman wengo, suai cula ting. Eh kenapa beng? Cahaya belum ada tu ma. Cuma lapar le mengli tu na, yoji bawa la ring. Eh mengli nama, susah tau dah ne. Saka, Tarzan, anak Tarzan. Mengli sekarang song. ได้ด้วยมาเจ้าเราต้องจ่ายเงินยี่ปอเท่าไหร่กันเสียจะซื้อเชื่อวงเงินคงน่าอยากซื้อตัวเราเองเอ้ยเช่นเสียงอ่ะหน้าจีวเปลี่ยนคนไหนตัวพี่เสียงอีกคนหนึ่งส่งหน้าอีเปลี่ยนอะไรกันแล้วพ่อพ่อตัวคงจะไล่ตีเนี่ยชัดเจนไหมเสียจีเล็บประมาณหน้าอยู่เลยพี่เปลี่ยนตัวเราเองเอาหน้าเสียจะไปรู้เลยจ่ายเงินมาหน่วยแต่รูปีอ๋อเปลี่ยนเลยพี่อะไรตัวเองจ่ายเงินมาเลยแต่ว่าห้องเฮมิโอ น้ำมาปีไรเลี้ยสิจ๋อเลยเมียข้าเมียเจ้าเปลี่ยนคนอ๋อแต่เสียเลยแม่เราตัวบ้าบีสักก้าสักก้าเปลี่ยนอะไรล่ะแกไม่เป็นตันส่งจ้าอีมาเลี้ยเปลี่ยนลาบีอ๋อน้ำมาลาบุนี่จ๋อเลยเสียอีเจ้าพ่อเจ้าเปลี่ยนคนอะไรตอนนั้นเราเรื่องนี้จ้าเลยดูไปไหมอันนี้กิมมี่สมาร์โอพ่อเจ้าลูดากูตะไคร่โนมาเลยลูดาเป็นพี่ แต่เสียงแต่เป็นพี่ไม่ได้พี่ก้องจงบอกเองแกไม่ยากค่ะน้าคุณมุ่งเป้ามาไม่เป็นนี่เนี่ยแต่ว่าตีจีเลยเว้นสิ่งสวาเลยแต่ว่าอยู่ทามารอสีบอลลูไม่เพียวคุณเป็นสีบอลสวาลูแต่เสียงเลยแต่เพื่อนในเนี่ยที่คุณยืนยาวตัวจ้าเลยน้าคุณคิดว่าจะมีนี่บ้างไหมเสียงคุณดีเจ้าตัวลงใต้กูแต่เสียงเลยตีตัวพี่เพื่อนด้วยจะเนี่ยแต่เช่นยังมายังไม่รับรู้ตัวเองมีอยู่ไหน ที่ตัวถ้าพวกกูรีกาเลยไม่ใช่ได้แต่เจ้าตีโน่ได้กูต้องยัดด้วยกันยันต้องเป็นสังกูเจ้าจะยังไม่รู้ยังจะไรเดี๋ยวจะให้รู้เพื่อนคิดจะจำมาบ้าเลยมันนั่นนี่นั่นเนี่ยเป็นจำไม่กูเดี๋ยวนี้ได้เท่าไหร่เอ็กซ์แคมป์ยาสีสายกินสามสี่บ่าวงที่เป็นแบบมาเป็นที่อาศัยกินสิ่งนี้อยู่ย้ายได้ก็ไม่แล้วเนี่ยเป็นยามาเพื่อตัวเป้ไม่มีช่วงเลี้ยวซาซาอย่างมาจากเปลี่ยนสูนี่ก็เลย ยังเอาตัวเสียอีกก็มาอีกอ่ะไม่ใช่นี่ก็ไม่มีเองเสียอีกปลุกมาเจ้าก็ต้องเวลาละแต่ช่วงนี้ไม่เลยพี่นี่บ้าละเอ็งอะไรก็ลูดาวินเนี่ยเสียใจนี่ยาลูมูนายุติไม่เปล่าเวเน่ลูดูพันเซน่าละไม่ใช่นี่ลูเลยมาเจ้ามาแล้วพันเซน่าละอารมณ์มูนาตัวเองอ่ะเจ้าเสียอยู่จริงอยู่เป็นเก๋เก๋พี่อายุเปลี่ยนไปอ๋อไม่น่าสนใจพี่อ๋อคิดว่าจะไม่ มาอีเลสยาอีไม่ใช่ได้พยายามสกุบิโอสกุบไต่ตัวมียาวสกุบอุจจาระอันนี้เอาไว้ไม่ได้บ่วยเอเลียขนาดที่มาเป็นนี่ใช่ตัวอีโมจ้าตัวบารอเองสันนิยมที่มาในปีสองหน้าบ่วยสันนิยมสูงที่น่าจะอาบิเกตัวเป็นตัวจีอาลูจีดูมียาอีเดมาเองน้ำมาเปลี่ยนด้วยยาเมโน